ຊິໄດ້ເງິນກັບໄປທ່ຽວເມືອງໄທ ກວ່າຊິໄດ້ເກັບ. ຢ່າຄິດວ່າເຮົາມີເງິນ, ຢ່າຄິດວ່າທຸກຄົນນະມີເງິນລວຍ. ທີ່ເຂົາໄປເມືອງໄທ ທີ່ເຂົາໄປທ່ຽວນະ ເຂົາມີເງິນຮອລິເດ ເຂົາມີເງິນເກັບຈ້າພີ່ນ້ອງ. ພວກເຈົ້າເຂົ້າໃຈເດີ້ ວ່າພວກຂ້ອຍນະບໍ່ໄດ້ລວຍ. ຢ່າໂທມາຢືມເງິນຫຼາຍ, ໂທມາຢືມແຕ່ເງິນ ຈັກຊິເອົາມາແຕ່ໃສໃຫ້. ທາງນີ້ກະເມື່ອຍຢືມແລ້ວ, ຢືມຈົນເຂົາຊິບໍ່ໃຫ້ຢືມແລ້ວ. ຍ້ອນຫຍັງ? ຍ້ອນສົງສານຊຸມເຈົ້າ, ແຕ່ຊຸມເຈົ້າບໍ່ເຄີຍຄິດສົງສານພວກຂ້ອຍເລີຍ. ຖ້າຍາດພີ່ນ້ອງໃຜບໍ່ເປັນແບບນັ້ນກະດີໄປເນາະ. ພູດເຖິງ ມັນໝົດເວລາແລ້ວຄ່ະພີ່ນ້ອງ, ໝົດເວລາແລ້ວ. ມັນບໍ່ຄືສະໄໝແຕ່ກ່ອນ. ສະໄໝແຕ່ກ່ອນ ຝຣັ່ງເຂົາ 30 ປີທີ່ແລ້ວ ຝຣັ່ງລວຍເນາະ, ເຂົາໃຫ້ເມຍເຂົາ. ທຸກມື້ນີ້ຕ້ອງທຳງານຫາເງິນໃຊ້ເອງຄ່ະພີ່ນ້ອງ. ຂໍເຂົາຫຼາຍ, ຂໍເຂົາຫຼາຍ. ເຂົາກໍຖາມວ່າ ຍາດຊຸມເຈົ້າບໍ່ມີຕີນມີມືບໍ? ເປັນຫຍັງຄືບໍ່ທຳມາຫາກິນ? ມັນແມ່ນຄວາມເຂົາເຈົ້າຄ່ະພີ່ນ້ອງ. ຝາກເຖິງຍາດພີ່ນ້ອງທາງເມືອງໄທຄ່ະພີ່ນ້ອງ.